ሰኒ ሙያም ወሰኒ ጻብሓም ሓይሳም ወሓይሳት መተንሴት ራድዮ ክርን ገቢል፣ እግል ዮም 20 የናይር ምን ገጽ ፍጅር ድሉይ ለሀለ አክባር ቀደም እንቀድም እግልኩም። ሰልፍ ለዐባይ ርእሱ። ፈርዕ ዓዳት ወርያደት አቅሊም ምግብ እብ ደረጀት አቅሊም ለትነዘመ ወእግል መደት ሰነት ለአተላላ ጅግራ ዝናር ፈን ለፈደበው ሰብ መቅደረት ጀዋይዝ ሀበ። ማሕበር ሐካይም ኤረትርያ ዕልብ 25 ወዕሉ ዲብ ቃዐት ፍንዱቅ አስመረ ፓላስ ወደ። እዳረት ምዴርየት ባርንቶ ዲበ ወዴቱ ጌማም ዶር መዓያ ዲብ ፈዓልየት ናይ ለሰተተ በራምጃት ዐማር እብ ዓመት ሕፍዘት ማይ ወትርበት ህዬ ፍንቱይ ሐመደት። እት ቀር አፍሪቅያ ጀረ ለሀለ ወራር አንበጣ ባዶብ ዲብ ረአስ እተይ ሐርስ መደረት እጅሩይ ክምሰል ሀለ ሸርሐ። እብ ዜረኖት ሕኩመት አልማንያ ወመነዘመት መጅለስ ቅራን ሜርሐት መዓረደት ሊብያ ዲብ መዲነት በርሊን ልቃእ ዱቅሪ ወደው። እት መዲነት አፍግዮ ሶማል ዲብ አሽቃል ዐማር ለትፈረረው ውላድ ትርክ ለገብአ ለክፍ ቀናብል 15 አንፋር ተሃከረው። ለርእስ አክባር ቱ፣ አክባር እብ ተፍሲል። ፈርዕ ዓዳት ወርያደት አቅሊም ምግብ እብ ደረጀት አቅሊም ለትነዘመ እግል መደት ሰነት ለአተላላ ጅግና ዝናር ፈን ዲብ ክል ወራት ፈን እግል ለፈደበው ሰብ መቅደረት ጀዋይዝ ሀበ። እተ ዲብ ዮም 17 የናይር ለገብአ ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ፣ መፈውድ መፈወድየት ዓዳት ወርያደት ሰፊር ዘመደ ተክሌ ለሐድረው ዲበ መናሰበት፣ መስኡል ፈርዕ ዓዳት ወርያደት አቅሊም ምግብ አሰይድ እንድርያስ አስመሮም ዲበ ለአስመዐ ከሊመት፣ ፈን ዐድና ክመ ዲብ ወክድ ግድለ ተሕሪር ወሕፍዘት አከዶት ስያደት ዲብ ለአዘ ለህሌና ዲብ ወክድ ሒለት ሸዐብ ለከልቅ ወለለአክድ ክምሰል ተሐብረ። ሰነት 2018 ለአንበተ በርናምጅ ዝናር ፈን፣ ሰብ መቅደረት ፈን እብ መጆብ ጅግራ ናይ ፍጥር ወብስር መቅደረቶም ለለአረድዩ መጃል እግል ክልቀት ለህደፍ ለቡ በርናምጅ ዓዳት ክምሰልቱ ለሸርሐ ሰይድ እንድርያስ፣ እት መጃላት ሽዕር፣ ረስም፣ ስስዒት ወናይ ዓዳት አላት ሙሲቃት ክምሰል ከምክም ሐበረ። እተ መናሰበት ዲብ ሽዕር እግል አወላይ 5000 ናቅፋ፣ እግል ካልኣይ 3500 ናቅፋ ወእግል ሳልሳይ 2500 ናቅፋ ምስል ፍንቲት ጃኢዘት ዝናር ፈን፣ ዲብ ረስም ህዬ እግል አወላይ 10000 ናቅፋ፣ እግል ካልኣይ 70000 ናቅፋ፣ እግል ሳልሳይ 5000 ናቅፋ ምስል ፍንቲት ጃኢዘት ዝናር ፈን ተህየበ። እምበሊ እብ ትልሂ ዓዳት ፍርቀት ዓዳት ሜራስ 5000 ናቅፋ ጃኢዘት ነስአት። ማሕበር ሐካይም ኤረትርያ ዕልብ 25 ወዕላሁ ዲብ ዮም 18 የናይር ዲብ ቃዐት ፍንዱቅ አስመረ ፓላስ ወደ። እተ ዝያድ 200 ምህንይን ወምሸርከት ለሻረከው ዲብ ወዕላ እግል ዐድና ወአግዋሬ ዲበ ለሸምል ሕፍዝ ለገብእ ዲቦም ሕማማት እብ ሰበቶም ለልትአመር አማን ሸሬሕ ቀርበ። ረኢስ ማሕበር ሐካይም ኤረትርያ ፕሮፌሰር ነጋሲ ለአከ ዲበ አስመዐ ከሊመት፣ ማሕበር ዲብ እሊ ናይ 25 ሰነት ዕምሩ ለለአትጋይሶ ነሻጣት ዕሙማይ ሸሬሕ ሐቆ ለሀበ፣ መቅደረት ሰብ መቅደረት ማሕበር እግል ዓበዮት፣ ዲብ ሄራር መቅደረት ሕክምና ወቴክኖሎጂ ሕክምና ለሸምል ተእሂላት ነዘሞት፣ ምን አግደ አሽቃላት ክምሰልቶም እንዳ አሸራ፣ ተጠውር ዲብ ድራሳት ወተእሂላት ሰበት ልተንከብ ኤረትርይን ሐካይም ወደረጀት ድራሰቶም እተ ክምሰልሁመ ናይ ምህነት አምሮም እግል ለዓቡ ጅህድ እግል ሊደው ተሐሰበ። ናይብ ማሕበር ሐካይም ኤረትርያ ዶክተር መሐሙድ መሐመድ እግል ኤሬና ዲብ ሀበያ ሐብሬ፣ አግደ ሀዳፍ ማሕበር ዲብ ድራሰት ለተንከበ ሐብሬ እግል ሓለፎት፣ ምህነት ሕክምና ምስል ወክድ ዲብ ልትቀየር ወለትጠወር ሰበት መጽኤ መጃላት ናይ መትባዳል መቅደረት እግል ክልቀት ክምሰልቱ አብርሀ። ዲበ ናይ ሐቴ ምዕል ወዕላ ዲብ ርክስ መሀንቱስ አስክ ደረጀት ሞት ለለበጽሕ መሻክል ልብ እብ ቴክኖሎጂ ለተላ ፍሑሳት ሕማም መላርየት፣ መንደፊ ማይ ወገበይ መትነፍዖቱ ለትፈናተ ጅንስ ባክቴርያ፣ እት ሐቴ ወክድ ለፈንተ አላት ተጠውራት ናይ ሕክምና መደንዘዚ መሻክል ፌስቱላ እተ ክምሰልሁመ ዲብ ሕማም ከርፈስ ዲብ ኤረትርያ ለገብእ ሕፍዝ ሸሬሕ ተህየበ። ሰነት 1994 ለተአሰሰ ማሕበር ሐካይም ኤረትርያ ዝያድ 180 አንፋር ቡ። እዳረት ምዴርየት ባርንቶ ዲብ ዮም 16 ጃንዋሪ ዲበ ወዴቱ ጌማም ዶር መዓያ ዲብ ፈዓልያት ናይ ለሰተተ በራምጃት ዐማር እብ ዓመት ሕፍዘት ማይ ወትርበት ህዬ እብ ፍንቱይ ሐመደት። ሙዲር ምዴርየት ባርንቶ ሰይድ አውሬልዮ ጃኮሚኖ ዲበ ቀደመዩ ተቅሪር፣ ዲብ ሰነት 2019 እብ ዛይደት መሻረከት ሸዐብ ወሰብ ሽርከት እት ብናእ ከዛናት፣ አሽራም፣ ዐወሊ፣ አሳናይ ጽርግያ ወብዕድ ብንየት ተሕትየት፣ አድመኖት ነዳፈት ድዋር፣ ሰዳይት ግድዓን ወብዕድ በራምጃት ክምሰል ሰርገለ ዲብ ሸሬሕ፣ ሸዐብ፣ ዴሽ፣ ሸቃለ ሕኩመት ወደረሰ ስርጉል ፊራሮ ዲእተይ አካል ክምሰል አረው ሸርሐ። በራምጅ ሰነት 2020 እበ ከስሴ፣ ሸቅየት ከዛናት ሐዲስ፣ ሰርገሎት ሕርያን መስኡሊን እዳራት ደዋይሕ ክምሰልሁመ ወራታት ሕፍዘት ማይ ወትርበት ምን አግደ በራምጃት ክምሰልቶም አፍሀመ። እተ መናሰበት እዳረት ደዋይሕ ሰላም እብ ሸትል፣ እዳረት ደዋይሕ ፍትሒ እብ ሸቅየት መጎጎ አድሐነት፣ እዳረት ደዋይሕ ፎደ ህዬ እብ አስሶት ቀጥራ እብ ደረጀት አቅሊም መሰል ሰኔት እንዴ ትበህለያ ሸሃዳት ትከበተያ። ሓይሳም ወሓይሳት መተንስያትና እሊ አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ። እት ቀር አፍሪቅያ ስሕቡብ ለሀለ ወራር አንበጣ ባዶብ ዲብ ረአስ እተይ ሐርስ እብ ቀላል ኢልትዋገም መደረት እጅሩይ ክምሰል ሀለ ሸርሐ። እሊ ዕሽል አንበጣ ዲብ ሐልፈት ሳምን ምን አቶብያ ወሶማል አስክ እንክር ምፍጋር ጸሓይ ወቅብለት ኬንያ ክምሰል አተጀሀ ለሸርሐት መነዘመት ነብረ ወሐርስ ምጅልስ ቅራን ዲብ እተይ ሐርስ ኬንያ መደረት ክምሰል አጅረ ህይ ሐበረት። ሕኩመት ኬንያ ለዕሽል አንበጣ እግል ራቀቦት ምን ኢህለ እሊ ወርሕ ጎና እንደ አስተብዴት እብ ጣይራት ስራይ ናይ ርሸት ሽቅል እት ብግስት ክምሰል ህሌት ሸርሕ ህሌት። እሊመ ልግበእ እንዲ ኢኮን ለአንበጣ ዲብ ሐቴ ወክድ ምን 40 አስክ 60 ኪሎ ሜትር ፍሒነ ለቡ አራዲ ለዐሽል ክምሰል ህለ ምን መራቀበት በረ እግል ኢልግበእ ሐረስቶት ወሰብ መቅደረት ሐርስ ፈርሀቶም ሸርሐው። እት ፋዬ ክፋል አቅሊም ምፍጋር ጸሓይ አፍሪቅያ ጀሬ ለሀላ ጀሐር ወአመተ ለኢተአመረት ዝላም ለአትለዩ ከረቅ ፋዬሕ አራዲ ሐርስ ድሙር ክምሰል ሀላ፣ እሊ ሐዲስ ወራር አንበጣ ክቡድ ምሽክለት ካልቅ ክምሰል ሀላመ ለመነዘመት እብ ድግማን ተአክድ። ለሰብ መቅደረት ናይለ መጃል እግል ራቀቦቱ ሻፍግ ወናይ ሕበር ጅህድ ክምሰል ጠልብመ አትፋቀደው። እት ወርሕ ኖቨምበር ናይ ሰነት 2019 ምን አቶብያ አስክ ሕዱድ ኤረትርያ ለአተ ዕሽል አንበጣ እበ ለትነሰአት ናይ ሕበር ወሻፍገት ፊራሮ ረሽረሾት ስራይ መደረት እንዴ ኢለአጀሬ ዲብ ሐንቴ መራቀበት ክምሰል አተ ውዛረት ሐርስ ኤረትርያ ዲበ ወክድ ለህይ ክምሰል ሸርሐትመ ለልትፈቀድ ቱ። እብ ዜረኖት ሕኩመት አልማንያ ወመነዘመት ምጅልስ ቅራን ሜርሐትለ መዓረደት ሊብያ ዲብ ዮም 19 የናይር ዲብ መዲነት በርሊን ልቃእ ድቅሪ ወደው። ዲብ ህድግ ሰላም ሜርሓይ ናይለ እብ መነዘመት ምጅልስ ቅራን ከብቴ ለራክበት ላተ እት መዲነት ትሪፖሊ ለትረከብ ሕኩመት ሊብያ ርኢስ ውዘራእ ፋይዝ ሰራጅ፣ ሜርሓይ ናይለ ዲብ እንክር ምፍጋር ጸሓይ ናይለ ዐድ ዕስኩራም ለህለው ሚሊሻ ላቱ ጀነራል ከሊፋ ሐፍተር፣ ሜርሓይ ሕኩመት አልማንያ ቻንስለር አንጌላ ሜርከል፣ ርኢስ ሩስያ ቭላድሚር ፑቲን፣ ርኢስ ቱርክ ረጀብ ጠይብ ኦርዶጋን፣ ርኢስ ፈረንሳ ኢማኑኤል ማክሮን፣ ወዚር ካርጅየት አሜሪካ ማይክ ፖምፒዮ፣ ርኢስ እትሓድ አውሮፓ ወብዕዳም ዲብ እሊ ሽኡን እሊ ናይለ ዐድ መትአታታይ ክምሰል ቦም ለልትሐመው ድወል ሻርኮ ዲቡ ክምሰል ህለው ልትአመር። አሳስ ናይለ ወዐለ መዓረደት ጀሃት ሊብያ ዲብ ዕሙማይ እትፋቅየት አትካረሞት አብጠሮት ዘብጥ እግል አተፍቆ ጸብረ ክምሰል ገብእመ ተአመረ። እምበል ዲብ ሊብያ ናይ ዱቅሪ መትአታታይ ዋድያ ለሀለያ ናይ በረ ጀሃት እግላ ለመነዘመት ዲብ ረአስ ሊብያ ለወዴቱ ናይ አጽዋር መኔዕ እግል ለትሐሸም ዲብ ደግሽ ናይለ ደውለት ለወድያሁ መሻረከት እግል ለአትካርማሁ እግል ልሰማምዐ ጸብረ ክምሰል ሀላመ ተአመረ። እት መጦር ሕኩመት ሊብያ ለልትነዘሞ ዐሳክር አስክለ ዐድ እት ፍርርት ለህሌት ርኢስ ቱርክ ረጀብ ጠይብ ኦርዶጋን ዲበ ለሀበዩ ሸርሕ ሰሐፊ ዲብ ህድግ ዕሙማይ እትፋቅየት አትካራም ለክፍ እግል ልትበጸሕ ለቡ ተሰእየት ሸርሐ። እሊመ ልግበእ ዲኢኮን፣ እብ ጀነራል ከሊፋ ሐፍተር ለልትአመሮ ቅዋት ዲብ ዮም 19 የናይር ዲብ እንክር ምፍጋር ጸሓይ ሊብያ ለልትረከበ ሚናት ተስዲር ፒትሮል ናይ ድበጥ ቀራር እብ ንስአቶም ለህድግ እግል ኢልትዐንቀፍ ብዝሓም ፈርሀቶም ሸርሖ ህለው። ዐደድ ፈርያት ፒትሮል ሊብያ ቀደም እለ እብ ቅዋት ከሊፋ ሐፍተር ለትነሰአት ምስዳር ዝያድ 1,300,000 በርሚል ዲብ ምዕል ባጽሕ ክምሰል ዐላመ ልትፈቀድ። ቱርክ ዲብ ትሪፖሊ ለልትረከብ ሕኩመት ሊብያ ለልትነዘሞ አንፋር ዐሳክር እግል አትፈርር ክምሰልቱ ለሀበቱ ሸሬሕ፣ ዲብ ልትቃወም ለጸንሐት ዲብ ቅዋት ከሊፋ ሐፍተር ለዐድ እግለ እብ ዝቤ ፒትሮል ሊብያ ለልትረከብ እቴ ሓለት አምን ለዐድ እግል ትትኬለም ክምሰል ቀድር ብዝሓም ጀሃት ፈርሀቶም ሸርሖ ህለው። እት ዮም 18 የናይር ዲብ መዲነት አፍግዮ ሶማል ዲብ አሽቃል ዐማር ለትፈረረው ውላድ ትርክ ሀድፍ ለወዳ ናይ መዓረደት ለከፍ ቀናብል አርበዕ ውላድ ትርክ ለልትረከቡ ዲቦም ምን ለውሕደ 15 አንፋር ክምሰል ተሓከረው ወሳይል እዕላም ሸርሐ ሀለ። ለእብ ሚሊሻ እርሃብ ላተ አሸባብ እሊ ዲብ መኪነት ለገብአ እንፍጃር ቅንብለት መስኡልየት ናሰት ክምሰል ህሌት ተአመረ። እት ዮም 17 የናይር አሸባብ ዲብ ዝያድ 30 ኪሎ ሜትር እንክር ቅብለት ምውዳቅ ጸሓይ ምን መቃድሾ ለትትረከብ መዲነት ህጁም ዋድያም ክምሰል ዐለውመ ለልትፈቀድ ቱ። ሓይሳም ወሓይሳት መተንሴት ራድዮ ክርን ገቢል እግል ዮም ምን ገጽ ፈጅር ዱሉይ ለዐለ አክባር ዲላ ተማ። ምስል ለተርፈ በራምጃትና መታብዐት በኪተት እተምኔ እግልኩም።